ହେଲେ ମାମୁଁ ଗୋ, ଏ ମତେ କାଏ ହେଲା ଡାକୁଛ ଗୋ ନନ୍ଦର କାହ୍ନା? ଏ ମତେ କାଥି ଲାଗି ଡାକିଦେଲ ନନ୍ଦର କାହ୍ନା, ହଏ ଗୋ ନନ୍ଦର କାହ୍ନା। ଏ ମୋର ନନ୍ଦର କାହ୍ନା, ମୋର କାନର ସୁନା, ରଜା ଘରର ପିଲା ହେଲା କାଏଁଟା ଉନା। ମା ଗୋ ମା, ଆମେ ତ ବାବୁ ଆର୍ କଥା ହଉଛୁ, ତୁଇ କାଁ କଲା ଯେ ମଝିରେ ଆସି? ଖାଲି ବାବୁ ନାଇଁ ହବାର, ମୁଇଁ ହେଲେ ନାଇଁ ହବାର, ତାନେ କା? ମତେ କାଏଁ ହେଲା ଡାକୁଛ ଗୋ ନନ୍ଦର କାହ୍ନା? ଏ ମତେ କାଏଁ ହେଲା ଡାକୁଛ ଗୋ ନନ୍ଦର କାହ୍ନା? ଏ ମତେ କାଥି ଲାଗି ଡାକିଦେଲ ନନ୍ଦର କାହ୍ନା, ହଏ ଗୋ ନନ୍ଦର କାହ୍ନା। ବାବୁ ଗୋ, ଏ ତୁମେ ମୋ ନନ୍ଦର କାହ୍ନା, ମୋର କାନର ସୁନା, ରଜା ଘର ପିଲା ହେଲା କାଏଁଟା ଉନା। ତୁମେ ମୋ ନନ୍ଦର କାହ୍ନା, ମୋର କାନର ସୁନା, ରଜା ଘର ପିଲା ହେଲା କାଏଁଟା ଉନା। ବାବୁ ଗୋ, ସତେ ମତେ କେନ୍ତା ଯେ ଡର ଡର ଲାଗୁଛେ। କେନ୍ତା ଡର ଡର ଲାଗଲା? କେନ୍ତା ଜାନିଛ? ଝାର ଝୁଟର ବାଟ ଗୋ ପିଲା, ଏକଲା ଦୁକଲା ଆବାର ଲାଗି ମତେ ବଡ଼ା ଡର ଲାଗ୍ସି। ସତେ କେଁ? ହେଲେ ହେ ଗୋ, କାଁ କରୁଥିଲେ ବାବୁ ଜାନିଛ? ହେଁ? ତୁମେ ନାଇଁ ଜାନବା? ଆଗୋ ଝଲମଲିଆ କଲା, କାନୁ କାଁ ଯେ ଡାକୁଛ? ଇ ରାତ ବେଲିଆ ହଏ ଗୋ କାନୁ କେନେ ବସିଛ? ବାରିଆଡ଼େ କାଇଁ ବସିଛୁ ହୋ? ବୁଆ, ସାପ୍ କଟିଆ କେତେ କଥାବାର୍ତ୍ତା। ହଏ। ଆମର ଘରେ କାନ ବୁଆ, ମୁଁ ଅନ୍ଧାରେ କାଇଁ ବସିବି? ଅନ୍ଧାରେ ନାଇଁ ବସବା। ଆର୍ ଝଲମଲିଆ କଲା କାନୁ କାଁ ଯେ ଡାକୁଛ? ନିଶା ରାତି ହଏ ଗୋ ପିଲା ତୁମେ ଡାକୁଛ। ଆର୍ ଝଲମଲିଆ କଲା କାନୁ କାଁ ଯେ ଡାକୁଛ? ନିଶା ରାତି ହଏ ଗୋ ସୁନା କାଁ ଯେ ଡାକୁଛ? ହଏ ଗୋ କାଁ ଯେ ଡାକୁଛ? ବାବୁ ଗୋ, ଏ ମୋ ନନ୍ଦର କାହ୍ନା, ମୋର କାନର ସୁନା, ରଜା ଘର ପିଲା ହେଲା କାଏଁଟା ଉନା। ତୁମେ ମୋ ନନ୍ଦର କାହ୍ନା, ମୋର କାନର ସୁନା, ରଜା ଘରର ପିଲା ହେଲା କାଏଁଟା ଉନା। ହଏ କି ବାପ ଧନ କଲା କେନ? ହଏ କି ଦୁତି ସଜନୀ? ନି, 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 ଆଜି କାଁ ହେଲା ମତେ ଡାକଲ ଯେ କହ ତ ଗୋ ସୁନା। ଏ ବାବୁ ଦେବେନ୍। ଆଜ୍ଞା, ନମସ୍ତେ ଆଜ୍ଞା। ଆମର ଆଜ୍ଞା ଆସିକିରି ଆମକୁ ଭାରତ ମୁଦ୍ରା ଦେଇଛନ୍। ସେ ଆଜ୍ଞାଙ୍କର ଦୁଃଖ ନେଇକିରି ଜଗତର ଜନନୀ ସୁଖ ଦୋ ବଲ ଆନନ୍ଦେ କୁମାର। ହରି ବଲ। ସେ ଆଜ୍ଞାଙ୍କର ଦିହେଁ ଯେତେ ବି ଦୁଃଖ ଅଛେ, ହେ ପ୍ରଭୁ ରାଧା କୃଷ୍ଣ, ତୁମେ ପାରି କର ବଲ ଆନନ୍ଦେ କୁମାର। ହରି ବଲ। ଆଉ ବାରେ। ହରି ହରି ବଲ। ଆଗ ମୁଇଁ କାଏଁଥି ଲାଗି ଡାକିଛେଁ ଆସ। କାଏଁଥି ଲାଗି ଡାକଲ ଗୋ? ମୁଇଁ କାଏଁଥି ଲାଗି ଡାକିଛେଁ ଶୁନ। କହିଦିଅ, କହିଦିଅ। ଦୂତୀ ଗୋ। ହଁ, ହଁ। ସଜନୀ ରେ, ଦୂତୀ କାଗ ମତେ ଆଣିଦେ ରାଧା ଚନ୍ଦ୍ରମା। ସତେ କେଁ? ଏ ପିଲା ଟିକେ ନ ରେ ପୁଅ ଗର୍ଜନ ମୋର୍ ଟିକେ ଖାଲି କରିଦେ। ଆରେ ଯମୁନା କୂଲ ରାଜା ଦେଖିଛେ ଯେ। ଏ ବା କାଣା ଦେଖଲ ଗୋ ଯମୁନା କୂଲେ? ହେ ସନ୍ନ୍ୟାସୀକେ ପଚରାବ। ହଁ, ହେମାନେ ତ ବଡ଼େ ହୁସିଆରଟା ଗୋ। ହେ ମୋର୍ ଆଶୁକେ ପଚରାବ। ହଁ। ମୋର୍ ରାଜେଶ ଭାଇକେ ପଚର। ଆରେ ଯମୁନା କୂଲ ରାଜା ଦେଖିଛେ ଯେ। ସତେ କେଁ ଗୋ ବା? ଏ ରାନୀ। କହେଲେ ନାଇଁ ସରେ ତାର ଗୁଣ ସୀମା। ସଜନୀ ରେ ମତେ ଆନିଦେ ରାଧା ଚନ୍ଦ୍ରମା। କଣ କା ରେ? ବିରାଟ ଦୁଃଖ କଲା। ମୋର୍ ମନର କଥା ସବୁ ଶୁନ। ହଁ, କହ। ଆଜି ସବୁ ଖୁଲିକରି କହେମି। ସଜନୀ ରେ, କୁମାରୀ ମତେ ଆନିଦେ ରାଧା ଚନ୍ଦ୍ରମା। ଦୂତିକା ଗୋ, ଗେହ୍ଲେଇ ରେ ମତେ ଆନିଦେ ରାଧା ଚନ୍ଦ୍ରମା। ଯମୁନା କୂଲରେ ଯାହା ଦେଖିଛେ ଯେ। ଆହାରେ। ଯମୁନା କୂଲରେ ଯାହା ଦେଖିଛେ ଯେ। ଏ ବା ଦେଖଲୁ ତ ଦେଖଲୁ, କେନ୍ତା ଦିଶୁଥିଲା? ଯମୁନା କୂଲେ ଯେତେବେଲେ ଦେଖିଦେନି, ହଁ, ହଁ। କେନ୍ତା ଦିଶୁଛେ? ମୋର୍ ମନ୍ ଠାବେ ନି ରହବାର୍ ଗୋ ରାନୀ। ଏ ବା ଦେଖ। ଆରେ ଯମୁନା କୂଲରେ ଯାହା ଦେଖିଛେ ଯେ। କହେଲେ ନି ସରେ ତା ଗୁଣ ସୀମା। ଦୂତିକା ଗୋ ମତେ ଆନିଦେ ରାଧା ଚନ୍ଦ୍ରମା। ଏ ରାନୀ, ଏ ଧନ, ସେ କିଏ ଜାଣିଛ? କିଏ ଗୋ? ଇନ ମୋର ଜ୍ଞାନୀ ଜନ ଆଜ୍ଞା ମାନେ ନିଶ୍ଚୟ ବୁଝୁଥିବେ। ହଁ, ହଁ। ଇନ ଶିକା ଛିଡ଼ାନେ ବି ମହାନ ମହାନ ବ୍ୟକ୍ତି ମାନେ ଅଛନ୍, ମହାନ କଳାକାର ମାନେ ଅଛନ୍। ହେଲେ ହେ ମାନେ ଜହ ବୁଝୁଛନ୍। ସେ କିଏ ଜାଣିଛ? କିଏ? ଆରେ ସେ ଜୀବ ପରମ। ଅଛୁ ଆମେ ଭିନ୍ନ ଭିନ୍ନ ଗୋ। ଏ ଅଛୁ ଆମେ ଭିନ୍ନ ଭିନ୍ନ। ଏ ରାନୀ। ବାବା। ସେ ଜୀବ ହେଲେ ମୁଇଁ ପରମ। ହେଲେ ଅଛୁ ଆମେ ଭିନ୍ନ ଭିନ୍ନରେ ସୁନା। ବଏଲେ ମୁଇଁ ତୁମର କଥା ବୁଝି ପାରୁଛେଁ। ଏ ବାଟି ବୋଲି ଅଛୁ, ମୁଇଁ ହେଲେ ରହି ନାଇଁ ପାରେ। କେତେ ଦିନ ମୁଇଁ କାଣା କେ ରହି ନାଇଁ ପାରେ, ବର୍ଷି ରହିଛେ, ସବୁବେଲେ ଖାଲି, ସବୁବେଲେ ଆଘ ଆଗୋ ଦୂତୀ। ଏ ବସେ ଜୀବ ମୁଇଁ ପରମ। ଅଛୁ ଆମେ ଭିନ୍ନ ଭିନ୍ନ। ଅଛୁ ଆମେ ଭିନ୍ନ ଭିନ୍ନ। ସେ ଜୀବ ହେଲେ ମୁଇଁ ପରମ। ହଁ, ହଁ। ହେଲେ ସୁନା ଆମେ ଅଛୁ ଭିନ୍ନ ଭିନ୍ନ। ତୁମେ ଭିନ୍ନ ଭିନ୍ନ ହେଇ ଅଛ। ତମକୁ କେନ୍ତା ନାଗିଛେ? ମତେ ଭଲ୍ ନି ଲାଗବା। ଏ ବା କେନ୍ତା ଲାଗୁଛେ? ମତେ ଭଲ୍ ନି ଲାଗବା। କେନ୍ତା ହେଲୁ ଯେ? ଏ ରାନୀ, ରାଧା କୃଷ୍ଣ ଗୀତ ଗାଲ ପୁଣ୍ୟ ପାଏମା ଗୋ ଦୂତୀ, ପୁଣ୍ୟ ପାଏମା ଗୋ ଦୂତୀ, ପୁଣ୍ୟ ପାଏମା। କହିଦେ ଆନି ଦେବେ। ଏ ମା, ପିଲା କାଣା ବୋଲଛେ, ତାରଟା ଟିକେ ବୁଝ। କାଁ ବୋଲଛେ? ଏ ରାନୀ, ତୁମେ ସେ ମୋ ରାଧା ମାଇକେ ଆନିଦେବ ବୋଲେ ମୁଇଁ ତୁମକୁ ଡାକିଛେଁ। ଓ, ରାଧା ମାଇ ଠାନକେ ଯିବା ଲାଗି ଡାକିଛ? ହଁ। ଦେଖଲୁ? ହେଁ? ମୁଇଁ ଯେ କାଁ ବୋଲୁଥିଲି ଜାନଛୁ, କାଣା ବୁଝୁଥିଲି? ମୁଇଁ କାଣା ବୁଝୁଥିଲି ଜାନଛୁ? ଇଟା ନୁହେଁ ପାଏନ୍ ଚାପି ଆଏଲା ଯେ ପିଲା ଅଛେ ସେ ଫାଲେ ବେଲେ ଆର୍ ଗୁଟେ ଅଛେ ସେ ଫାଲେ ବୋଲଛେ ମୁଇଁ। ଏ ରାନୀ, ମୁଇଁ ହେନ୍ତା ଲାଗି ଗୋ ଧନ, ମତେ ଭଲ୍ ନାଇଁ ଲାଗ୍ବା। କେନ୍ତା ଲାଗୁଛେ ବା? ଏ ରାନୀ। ଏ ବା, କେନ୍ତା ଲାଗୁଛେ? ମତେ କେନ୍ତା କେନ୍ତା ଲାଗୁଛେ। ଏ ବା, ଯଦି ହେନ୍ତା ଲାଗୁଛେ ବେଲେ, କାଲକେ ଇନେ ସେନେ ଟେ ନେବୁ। ଏ ରାନୀ, ହେତା ଲାଗି ମୋର୍ ଭୋକ୍ ସୁଡ଼ି ଗଲା, ହେତା ଲାଗି ମୋର୍ ଝୁମରା ନାଇଁ ନ। ମୁଇଁ ଖାଇଲେ ବି ମତେ ନାଇଁ ଖାଇଲା ବାଗିର୍ ଲାଗୁଛେ। ଏ ଧନ, ଝାଡ଼ା ବସଲେ ବି ଝାଡ଼ା ନାଇଁ ବସଲା ବାଗିର୍ ଲାଗୁଛେ। ଏ ବା। ଖାଇକରି ପିଲା ଉଠିଲେ ଭୁକ୍ ନାଇଁ ଲାଗ୍ବା, ଶୋଇକରି ଉଠିଲେ ନିଦ୍ ବି ନାଇଁ ଲାଗ୍ବା, ମୁତି ଯାଇକରି ମୁତି ଦେଇ ସାରିଲା ପରେ ମୁତ୍ ବି ନାଇଁ ଲାଗ୍ବା। ହେଲେ ତୁଇ ମୋର୍ ମାଇକେ ଆନିଦେ ଧନ। ତୁଇ ମୋର୍ ତୁମର ମାଇ ଲାଗି ଏନ୍ତା ହଉଛ? ମୋର୍ ରାଧାକେ ଆନି ଦିଅ। ନାଇଁ ହେଇପାରେ ଗୋ। ଆନି ଦିଅ। ନାଇଁ ହେଇପାରେ ସୁନା, ତୁମେ ମୋର୍ କଥା ଟିକେ ବୁଝ। ଯାର୍ ଲାଗି ତୁମେ ଏନ୍ତା ହଉଛ, ଇଟା କାଁ ଭଲ୍ ନୀତି ନିୟମ କରୁଛ କେ ତୁମେ? ଏ ରାନୀ। ହେଁ? ମୋର୍ ମାଇକେ ଆନି ଦେ। ନାଇଁ ହେଇପାରେ ଗୋ ସୁନା। ମୋର୍ ରାଧାକେ ଆନି ଦିଅ। ଆଗୋ ଏଣିକି ଅବୁଝ ଟିକେ ଦିନୁ। ଆଗୋ ଏଣିକି ଅବୁଝ ପିଲା ଦିନୁ ରେ ନିଲୟ କାହ୍ନୁ, ନିଲୟ କାହ୍ନୁ। ଏ ମା, ଟିକେ ନିଜେ କେ ଥିଲେ ଯେ ହେସି। ପଦେ କଥା ଯାହାକେ କହେସି ସେ ମାନସି। ଇଟା ତ ନିଲଜ ଲେଖେ ହଉଛନ୍ ଗୋ, ଇ ପିଲା ନିଲଜ ଲେଖେନ୍ଟା। ମୁଇଁ ତ ଥକି ଗଲି ନ ଗୋ। ମତେ ଲାଜ ସରମ ନି ଦିଅ, ମୁଇଁ କହୁଛେଁ। ତୁମର ଦିହେଁ ଯଦି ବଲଡ ଥିତା ବେଲେ ଗୋ ପିଲା ଛିଟକି ଯାତା ନ। ହଁ, ମତେ ଲାଜ ସରମ ନି ଦିଅ, ମୁଇଁ ତ ମାଇକ୍ରୋଫୋନ ଦିଅ ତ। ମତେ ଲାଜ ସରମ ଦିଉଛ ତୁମେ? ହେଁ? ମତେ ଲାଜ ସରମ ଦିଉଛ? ଆର୍ ଲାଜ ସରମ ନି ଦିଆବେ? ମାମୁଁ ଗୋ, ହେଥିର୍ ଲାଗି କହେସନ୍ କାଣା ଜାନିଛ? ମତେ ଲାଜ ସରମ ଦିଉଛ? କାଁ ବଏଲ? ମା ପରବିନ ମହାତନ ମା। ମୁହିଁ। ଆଗୋ ପରବିନ ଶର୍ମା, ପୁରା ଖୁଲି। କାଣା ଭାବୁଛ ଗୋ ତୁମେ? ତୁମେ କାଣା ଭାବୁଛ? ତୁମେ କାଣା ଭାବୁଛ? ତୁମେ କାଣା ଭାବୁଛ? ତୁମେ କାଣା ଭାବୁଛ? ମତେ ଲାଜ ସରମ ଦିଉଛନ୍। ମୁଇଁ କାଁ ବଏଲି ଇନ? ଭଲ୍ ନୀତି ନିୟମ ମାନେ ଶିଖ। ମୁଡ଼େ ଯଦି ବୁଦ୍ଧି ଅଛେ ବେଲେ ଟିକେ ଜ୍ଞାନ ନ କର। ଯେ ମୁଇଁ ଶିଖା ଛିଡ଼ା ନା କାଁ ବଏଲି? କାଁ ବଏଲ ତୁମେ? ତମକୁ କହେଲି, ମୋ ରାଧାକେ ଟିକେ ଆନି ଦିଅ। ନିଲଜ କାହ୍ନୁ, ନିଲଜ କାହ୍ନୁ ବଏଲ ମତେ ତୁମେ। ନିଲଜଟା ତ ତୁମେ, ତୁମେ ନିଲଜଟା। ମୁହଁ ସମ୍ଭଲେଇ କରି କଥା କହ। ତୁମେ ମୁହଁ ସମ୍ଭଲେଇ କରି କଥା କହ। ତୁମେ ମୁହଁ ସମ୍ଭଲେଇ କରି ତୁମେ ମୁହଁ ସମ୍ଭଲେଇ। ମତେ କେତେ ଚମକଉଛନ୍ ଇମାନେ। କି ନାଇଁ, କିଛି ନାଇଁ ହେବାର ଯେଟା, ତୁମେ ଭଲ୍ ବାଟେ ନିଜର ବୁଦ୍ଧି କଲ ନା କାଇଁଟା? କାଣା କହୁଛ? କାଣା କହୁଛେ? କହ। ଶୁନ ତାହେଲେ। ହଁ। ମାମୁଁ ଗୋ, ଆଗୋ ଏଣିକି ଅବୁଝ ଟିକେ ଦିନୁ। ଏ ତୁମେ ଏଣିକି ଅବୁଝ ଛୁଆ ଦିନୁ ମୋର କାହ୍ନୁ। ଏଣିକି ଅବୁଝ ଟିକେ ଦିନୁ, ଏଣିକି ଅବୁଝ ପିଲା ଦିନୁ ରେ ନିଲଜ କାହ୍ନୁ, ନିଲଜ କାହ୍ନୁ। କାରେ, ତୁମେ ଯାହା କହେଲେ ତାହା ମାନି ଯିବି କେମି? ନାଇଁ, ତୁମେ ଯାହା ବଏଲେ ତାହା ମାନି ଯିବି? ମୁଇଁ ଯାହା କହେମି ତାହା। ଆସୁନ୍ ସାର୍, କେନ୍ତା କଲ, କେନ୍ତା କରି ଆଇଲ, କେନ୍ ବାଟେ ଆଇଲ, ତୁମର ଛୁଆ ପିଲା କେନ୍ତା ହେଇଛନ୍, ଦୁତି ବୋଲି ପଚରାଲେ ନ, ବୁଆ ଭରକ କରି ମୋର୍ ମାଇକେ ଆନିଦେଇଛ। କେଭେ ତ ଦୁତିର୍ କଥାବାର୍ତ୍ତା ନାଇଁ ପଚରି ପାରୁଛ? ହେଁ? ଏ ମା, ତାର୍ ମାଇ ବଏଲେ ରେ ବୁଆ, ଏ ମାମା ମାମା କରୁଛେ। କହିଛେ ବେଲଛେ। ମତେ ବଏଲେ ଟର୍ କରୁଛେ। ହଁ, ତୁଇ କେନ୍ତା ବଏଲେ ଜାନିଛୁ? ହଁ। ତମନୁ ଅଧିକା ସୁନ୍ଦରୀ। ତମେ ମାମ୍, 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 ମାମ୍ ହେଲେ କିନି ସେ ଆମ୍, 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 ଆମ୍। ଏ, ଆମ୍, ଆମ୍। ତୁଇ କେନ୍ତା କରି ବୁଝୁଛୁ? ହେଥିର୍ ଆକ୍ଚୁଆଲି କାଣା କଥା ଅଛେ ଜାନଛ? କାଣା ଅଛେ? କାଣା ଅଛେ? ଆଗୋ ତୁମେ ବଲୁ ଅଛ ମାଇ, ଆରେ ଏନ୍ତା କଥା କହେସ କାଇଁ ଗୋ, ତୋର ମୁହଁରେ ସରମ ନାଇଁ। ମୁଇଁ କାଁ ବଏଲି ହୋ ଆଜ୍ଞା ମାନେ? କାଁ ବଏଲ ଯେ ଗାଁ ବାସିର ଲୋକ ଜାନୁଥିଲେ। ମୁଇଁ କାଁ ବଏଲି ଗୋ ମା ମାନେ, ତୁମେ ହେଲେ ଟିକେ ବୁଝ ଗୋ। ମତେ ସରମ ଦିଉଛେ ମା ପର ଦୁତି ବୁଢ଼ୀ। ଇ ବୁଢ଼ୀ ଛେଲ୍। ମା ପର ବୁଢ଼ୀ। ମା ପର ବୁଢ଼ୀ ମେଢ଼ୀ। ବୁଢ଼ୀ ନାଇଁ ବଲବ, ଚେପେଇ ଦେମି ଯେ। ପୁରା ବୁଢ଼ୀଟା ତୁମେ। ବିଲକୁଲ ଚେପେଇ ଦେମି ଯେ, ଉଠପୁଟ ନାଇଁ ହେଇପାରୁ। ନା ବୋ ସନ୍ନ୍ୟାସୀ। ଆବ ରାଜେଶ, ମୁଇଁ କାଁ ବଏନି ରେ ଭାଇ ମାନେ? କାଁ ବଏଲି, କାଁ ବଏଲି? କାଁ ବଏଲି, କାଁ ବଏଲି? ହେମାନକେ ସାକ୍ଷୀ କଲେ, ହେମାନେ କାଁ ହଁ ବଲବେ? ମା ପର ପୁଡ଼ା ମୁହାଁ ଦେ ତ କେନ୍ତା କଳା ଖୁଟ ବାଗୁ ଦିଶୁଛେ। ମା ପର ପୁଡ଼ି ମୁହିଁ। ହଁ? ମା ପର ପୁ। ବୋଇଲେ ଶେଷଦେବ କୃଷ୍ଣକେ ବାହୁନି ଦେଲ ତୁମେ। ହଁ। ଶେଷଦେବ କୃଷ୍ଣକେ ବାହୁନି ଦେଲ। ବିଲକୁଲ। ଆର୍ କେନ୍ତା କୃଷ୍ଣ ଦରକାର ଇମାନଙ୍କୁ? କେନ୍ତା କୃଷ୍ଣ? କେନ୍ତା କୃଷ୍ଣ? ସେ କେନ୍ତା କୃଷ୍ଣ ହେଇଥିବା ଜାନିଛ? ସେ ରକଢକାଟା, ଚୁମାଦିଆଟା, ଆଗଡ଼େ ଦେଖଲେ ଯେନ୍ତା, ତାର ପଛାଡ଼େ ଦେଖଲେ ସେନ୍ତା, ବାହାରି ଦେଖଲେ ଯେନ୍ତା, ତାର ଭିତରି ଦେଖଲେ ସେନ୍ତା। ଲେଗରେ ଲେଗା, ଘାଟିକେ ଜଲଦି ଭଗା। ୟେସ୍, ୟେସ୍, ୟେସ୍। ହେନ୍ତା କୃଷ୍ଣ। ଆଗୋ, ଇନେ ଗୁଟେ ମୋର୍ ଆଜ୍ଞା ଅଛନ୍। ଘାଟିକେ ଜଲଦି ଭଗା, ଘାଟିକେ ଜଲଦି ଆନିଛେ, ମାରି। ଆଗୋ, ଇନେ ବି ଗୁଟେ ମୋର୍ ଆଜ୍ଞା ଅଛନ୍। ହଁ। ମୃଗିଣ ଧରି ନେ ରେ ନରି। ଏ ମାଝି। ଏ? ମୃଗିଣ ଧରି ନେ, ମୃଗିଣ ଧରି। ଏ ବୁଆ, କାଏଁ ଯେନ୍ତା ହଉଛୁ? ହେତି ଲାଗି କାଣା କହେସନ୍ ଜାନିଛ? କାଣା? ଉତ୍ପତିଆ ପିଲାମାନେ, ଆଗ ତୁମେ ବଲୁ ଅଛ ମାଇ, ଆର୍ ତୋର୍ ମୁଖରେ ସରମ୍ ନାଇଁ ମା, ଏନ୍ତା କଥା କହେସ କାଏଁ? ମାମୁଁ ଗୋ, ଆଗ ତୁମେ ବଲୁ ଅଛ ମାଇ, ଏନ୍ତା କଥା କହେସ କାଏଁ ବା? ଆର୍ ତୋର୍ ମୁହଁରେ ସରମ୍ ନାଇଁ। ଏ ଅଗ୍ନିରେ ନାଇଁ ପଶ ଜାନୁ ସୁନୁ। ଏ ଅଗ୍ନିରେ ନାଇଁ ପଶ ଜାନୁ ସୁନୁ ରେ ନିଲଜ କାନୁ, ନିଲଜ କାନୁ। ମାମୁଁ ଗୋ, ପିଲା କାଁ ବଏଲେ? ମୋର୍ ମାଇକେ ଟିକେ ଏନ୍ତା ବଜ। ହଏ ଗୋ, ମାଇ ଭଞ୍ଜା ସମ୍ପର୍କ କାଣା ଜାନିଛ? ମାଇ ଭଞ୍ଜା କେନ୍ତା ସମ୍ପର୍କଟେ ତୁଇ ଜାନିଛ? କେନ୍ତାଟା ଗୋ? ଇ ଶିଖା ଛିଡ଼ାନ ସମସ୍ତେ ଜାନିଛନ୍, କୃଷ୍ଣ ମାଇ କହେସନ୍। ମାଇ କହେସନ୍। ହଁ। ହେଲେ ମାଇ ତ ବୋଲୁଛ, ହେଲେ ଆର୍ ଗୁଟେ କଥା କାଣା ଜାନିଛ? ଆଗ ମାଇକୁ କଲେ ଅନୀତି, ଇ ସତେ କିସ ହେ ଧରିତ୍ରୀ ଗୋ, ସତେ କିସ ହେ ଧରିତ୍ରୀ। ଏ ମାଇକୁ କଲେ ଅନୀତି ମା, ସତେ କିସ ହେ ଧରିତ୍ରୀ ଗୋ, ସତେ କିସ ହେ ଧରିତ୍ରୀ। ଆ ଜଗବନ୍ଧୁ ଲେଖି ଗଲେ ମନୁ।